ངའི་ཀ་རྫུན་བཏང་ཡོང་སེ་མེན། ང་སི་རི་བི་ཀ་དི་རེ་སི་ཐོག་པའི་ཀ་དག་ས་ཁོང་ངོ་སྤྲོད་ཅོས་ཤད་ཉེ་ཞ་མང་པོ་ཚོར་རང་ཡོད་འགྲོ། ལེ་ཌིས་ཊྲིཀ་ནང་འབྲེལ་བའི་ལ་སེ་ནོག། ཨིན་ན་ཟུག་གི་ད་ང་ལ་དྭགས་སྒང་པོ་མ་ནེ་མི་ལེབ་སེག་མ་ནེ་མེད་ཙང་སྐར་དི་ར་སྐང་སོང་ས་ད་ལོ་40་ན་ཕར་ལ་ལེ་ནང་ལ་དྭགས་རང་སྐྱོང་ཚོགས་པ་ཨིན་འགྲོ་ཡ་ཀོང་རེས་ནང་ལ་སྐྱོད་འདུག་སྐན་ཅིག་ཨིན་ནོག། ལས་ཅོས་སེ་གོམས་ཉམས་མྱོང་ཡོད་དེ་དེ་རིང་ཉེ་ཞའི་དུན་ལ་ལེབ་སྟེ་ནོག། ཅི་ཟེར་ན་ཨེམ་པི་ཅིག་ཅིག་ང་ཏང་ཨིན་ལ་དྭགས་ལྗོངས་ན་ཅིག་ཅིག་ཆ་ནོག། དེ་ཨེམ་པི་བོ་ལ་དྭགས་ཚང་མའི་སྐོར་ནོག། དེ་བོའི་ཀོང་རེས་སི་རེ་ལྟོས་པ་ང་ནོག། དེ་རེས་སི་ཐོག་པའི་ཀ་རིག་འཛིན་དཔལ་འབར་སོང་པ་སང་ང་ཉེ་ཞ་ཇུ་ཇུ་ནང་ལོ་ཀལ་ཕུལ་ལ་ཡོང་སེ། ངེ་ཀ་ཡིད་ཆེས་ཅོ་ནང་འགྲིག་ཟེར་ཁན་པའི་དེའུ་ཇུ་བ་མཇལ་ཏེ་ཨིན་ན། ཅི་ཟེར་ན་མདང་ཚུགས་པ་གོ་ཆོད་པོ་ནང་མཉམ་པོ་ལེ་ཌིས་ཊྲིཀ་ནང་ལས་ཅོས་སེ་སྟན་ཏེ་ཡོད། ཅོའང་ཅོས་པིན་ཉམས་མྱོང་ཡང་། ད་ལ་དྭགས་སྒང་པའི་ཐོག་གི་ཀ་ལས་ཅོ་ཅེས་སི་སྐབས་ཤིག་ཐོབ་སྟེ་ནོག་ཨེམ་པིར་གྱུར་ཏེ། ལ་དྭགས་སྒང་པའི་ཐོག་གི་ཀ་ཀ་བེ་ན་ལེ་ཀར་གིལ་གང་སོང་སེ་སྤེ་ར་གྱོང་ནོག། དེའོ་ཅོ་ཅེས་སི་སྐབས་ཤིག་ཐོབ་པ་སང་ད་གང་སོང་ས་མི་མང་སི་དུན་ལ་སོང་སྟེ་ཉེ་ཞ་ཇུ་ཇུ་ཅེས་དང་ངེ་ཀ་ལོ་ཀལ་བོར་ནང་འགྲིག་ཟེར་ཁན་ནི་སྤེ་རའོ་ཟེར་དགོས་ས་མ་དགོས་ན་དུན་ལ་དེ་ཕི་ཡ་རྐང་ཚུགས་ཀ་ཉེ་ཞ་རང་དུན་ལ་མཇལ་ཏེ་ཉལ། རྫུན་བཏང་ནོག་པ། དེ་མ་ནི་ང་ལོ་ཨི་ཙམ་ཞིག་ཨང་ལྡི་ལི་ཡ་ནི་ལོ་5་ན་ཕར་ལ་མོ་དི་འདུག། ཡ་སྟེ་ཊི་ཁང་ལོ་3་BJP འདུག་སེ། ང་ཀའུན་སིལ་ལ་ང་རྒྱ་རོ་BJP ཡོད། ང་དེ་རིང་མཇལ་ལ་ཡོང་དགོས་པ་མ་དགོས་ས་ངེས་རོ་ཀ་ཟུག་ཡོང་དགོས་སེ། མ་ངེས་སྐུ་སེ་ལྕགས་སེ་མེན་ཁན་ཆུ་སེ་ང་དེ་རིང་མཇལ་ལ་ཡོང་དགོས་པ་ཨི་ཀ་ཀ་ཟུག་གི་ལེ་བ། དེ་མ་ས་ང་རེ་ལྟོས་པ་ཁོ་རང་བིང་ཉན་ན་མེན་ནོག། ཡོད་སེ། ཉེ་རང་ངུན་ལེ་ན་ངེ་ཁྱེད་ལ་ཁྲག་རླུང་ཡོང་བཅུག་ཅེས་ཧྲོ་ཡོང་བཅུག་ཅེས་འོག་ལོག་བཅུག་ཅེས་སི་ཕི་ཡ་སྤེ་ར་ཧྲུལ་ཏེ་ནོག། མ་ཚད་པའི་ནི་ཅི་ཞིག་ད་ཐོ་རེ་ཞག་ཅིག་གཉིས་འདུག་ཙ་ན་སྤེ་ར་འུ་ཡ་ཅོ་ཅེ་ནོག་བ་ཨར་པི་ཟེར་ཅེན་པ་ང་མིང་ཨར་པི་ཟེར་ཅེན་རིག་འཛིན་དཔལ་འབར་ཁོ་ནི་མིག་སར་ཏོག་ཟེར་ད་ད་ཅི་པ་ད་མ་མི་འུ་ནི་ཟེར་ཅོ་ཁོ་དེ་མི་སར་ཅིག་ག་འོ་ཚུད་ད་ད་ཨི་ཙམ་རྫུན་བཏང་སོང་ན་པ་ལ་ཏོང་ཟེར་ཞིག་ཁོ་མི་ནོག་ཨི་སྤེ་ར་ཀུན་ཟེར་ཅེ་སང་ནོག། ཨ་མའི་བུ་ཚ་ཁྱོ་ག་ཡོད་ན་མི་ཀུན་ལ་མ་འོངས་པའི་ཀ་ཟུག་ལྡན་ཅིག་ཏིང་ཅན་ཡར་རྒྱས་གོང་འཕེལ་ཁྱོང་ཅེས་སི་ཕི་ཡ་ཞབས་ཕྱི་ཞུ་དེ་འཆར་གཞི་ཀུན་ཁུར་ཡོང་དགོས་པ་ཅི་ཅོས་པིན་ཟེར་ཁན། ཅི་ཉན་འདུག་ཟེར་ཁན་རྫུན་ཁོ་རེ་ཉན་ཅེས་མེད་ཀྱག་པ། སོང་པ་སང་རྫུན་བཏང་སྐན་ཐང་ངས་དང་ཟེར་ཏེ་ནོག། ངས་ཀོ་རེན་སྐད་སང་ཅོས་སེ་ནོག། དེ་ཀུན་སྟན་ཏེ་གཏོང་ང་ཡུལ་ཁོ་རང་ཕངས་སེ་ཆེད་ཧྲིད་ལྟ་བོ་རང་། ང་མ་འདུག་ཁོ་རང་མི་འདུག་ལ་དྭགས་ལ། ལེ་ཀིན་ལྟ་བ་ཕྲ་མེ་ན་སོང་སྟེ་ཞག་གསུམ་འཚོ་ཅེས་སེ་རྫུན་བཏང་འདུག་ག་ལེ། ཤེ་དུ་ཡོ་ངས་དེ་ཕེ་ཤང་སྐུ་ལ་ཞུ་ཅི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 ་ཏོ་རེ་ཡང་ཀ་ཡུལ་རྒྱ་མེས་པ་རེ་ཏོ་ཟུ་མི་ཀུན་ལ་ཧྲོ་ཁྲག་ལོང་སྐྱ་ཆུ་ག། དེ་ཀུན་ནི་ཀ་ན་ཤང་བཞུགས་དགོས། ཨི་བོ་ང་ཏང་ཡུལ་སྦྱང་ཅེས་སི་འབྲེལ་བ། ང་ཏང་བོ་ཊ་རེ་རེ་རེ་བརྒྱུད་དེ་ཡུལ་སྦྱང་ཅེས་སོགས་ཟིན་ནོག་པ། དེ་བས་ན་དྲང་པོའི་ཐོག་པའི་ཀ་འགྲུལ་ཅེས་མོ་ནི་མ་ཁག་ཅན་ནི་ནོག་པ། སོང་པ་སང་། ང་སྤེ་ར་མང་པོ་ཆ་རག་ང་ཞ་རྒན་ལ་མང་པོ་ཆ་གོ་ཡོད། དེ་རིང་སི་རིབ་ངེ་ཞ་ལོ་ཀལ་ཕུལ་ལ་མཇལ་ཏེ། ང་ཨེམ་པི་ངེ་ཞའི་རོགས་ས་ལེ་ལྡམ་མེད་ན་གྱུར་རེད་ན་ངའི་ཐོག་པའི་ཀ་ཆད་པ་ལག་པ་མ་ནི་གྱུར་མི་བཅུག། ཨེམ་པི་བོ་ཅི་ནོག་ཟེར་ཁན་བོ་སྟན་ཏེ་ཏན་ངེ་ཞ་རང་ཀ་མཇལ་ཏེ་ངེ་ཞའི་སྐལ་ལས་བར་དོ་གུན་སེལ་ཅེས་པོ་ངའི་ཁག་གི་ནོག་ཚིར་ཚིར་ཅི་བསམ་དོན་ལ་འགྲུབ་བཅུག་མི་ཟེར་ངེ། ཉན་ཅི་ཡང་མེད་ཀྱག་ཤར་ཕྱིན་ཆད་ལམ་ཡོང་། ལེ་ཀིན་བརྩོན་འགྲུས་ཤོར་ཅེས་ཟེར་ན་ངེ་མ་ནི་ཀ་སར་མི་བུད། བརྩོན་འགྲུས་ཤོར་ན་ལས་འགྲུབ་པ་ནོག་པ། བརྩོན་འགྲུས་མ་ཅོ་ན་མ་ནི་འགྲུབ་ཅེས་སི་མེད་ཀྱག་པ། དེ་བརྩོན་འགྲུས་པོ་ཅོ་ལ་ངེ་ཞ་རང་ང་རོགས་དགོས་སེ། སོང་པ་དེ་ལོ་ཀལ་ཕུལ་ལ་མཇལ་ཅེས་མ་གཏོགས་ཡང་སྤེ་ར་མང་པོ་ཟེར་རིན་འདུག་སེ་ངེ་ཞའི་དུས་སྐོར་ལ་མི་བཏང་། དེ་ང་ཞ་རྒན་ལ་ཆ་ག་ཤོད་དུ་ངེ་ཞ་རང་དུས་རིན་ཅན་ཕིང་སེ་དེ་རིང་ཀ་འཛོམས་མ་ཟ་ཅེས་སི་ཕི་ཡ་སྐྱོད་ད་ཟ་ཅེས་སི་ཕི་ཡ་མ་ཧྲན་ཏེ་ཐུགས་རྗེ་ཆེ་ཞིན་ཇུ་ཞིན་བཀའ་དྲིན་ཆེ་ཇུ་ལེ་ཇུ།